ག་རེ་ད་ཅི་ཟེར་ཆག་མདང་དེ་རིང་དུས་སི་ཁ་ཚང་མ་མ་ན་མ་འཇིགས་པ་ཅན་འཇིགས་པའི་ནང་འདུག་སྟེ་ཀྱག་དུས་པོ་མ་ན་འཇིགས་པ་ཅན་ཞིག་གི་དུས་ཤིག་གི་ཁ་སོང་སྟེ་ནོག་ཁ་ཅིག་གི་ནི་ཟེར་བ་ལེ་དག་ས་ཡི་ག་ནི་འཆི་བའི་ལོ་ཡིན་ནོག་པ། འཆི་བ་འཆི་བ། དག་ས་ང་ཏང་ཅི་ཟེར་ནོག་ལེ། འཆི་བ་ཟེར་ན་ཀ་ཏོ་ཨ་ཟུག་ཟེར་ཏེ་ནོག་པ། ས་བི་ལིག་ད་ང་ཏང་ཚང་མ་ས་བི་ལིག་ཙོགས་ལེ། ད་ལོའི་ལོ་པོའང་ས་བི་ལིག་ལོ་སོང་། དེ་ནས་ས་བི་ལིག་ཙོགས་ནང་འདུག་དགོས་ཤེས་ཡིན་ནོག་དེ་ནས་མི་ཡོང་ནང་ཤོར་ཏེ་ཆ་ཆ་ཡིན་ནོག་ས་བི་ལིག་ཙོགས་ཟེར་ཅིག་དང་མི་ཀུན་ནི་དྲར་ཙོགས་བཏང་འདུག་བ་ལེ། ད་དེ་དྲར་ཙོགས་ཤིག་ཡང་ཡིན་ནོག་ངོ་ཐོག་རང་སོང་སྟེ་འདུག་བ་ལེ། ས་བི་ལིག་ཙོགས་ལེ། ཤོར་ཏེ་འདུག་དགོས་སོ་བ་ལེ། ཁང་པའི་ཡང་འཛུལ་ཏེ་ཧ་ལེ། རང་རང་སོ་སོ་ཁང་པའི་ཡང་འདུག་སྟེ་འདུག་ཆེ་མ་ནི། དེ་ནས་མི་མཉམ་པོ་འབྲེལ་ཏེ་འབྲེལ་བཅོས་ཏེ་འདུག་སྟངས་ན་མ་འཇིགས་པ་ཅན་ཞིག་ཡིན་ཅི་འདུག་བ་ལེ། སོང་པ་སང་ད་ཉེ་ཞ་ཚང་མ་ངས་ཞུ། ད་ལ་དྭགས་ད་ང་ཏང་མཛའ་བོ་མཛའ་མོ། ཡ་ལ་དྭགས་ཆོས་བྱེད་ཕོ་མོ། ཡ་ང་ཏང་ལེ་བལ་ཏི་ཞིག་ཡིན་འགྲོ། ཡ་ཁ་ཆེ་ཞིག་ཡིན་འགྲོ། ཡ་ཁྲི་སྟན་པ་ཞིག་ཡིན། ཚང་མ་ངས་མ་ནི་ལག་པ་ཐལ་མོ་སྦྱར་ཏེ་ཞུ། དེ་ང་ཏང་ཚང་མས་མ་ན་ལམ་ལུགས་སྲོལ་དག་ས་ཀོ་བིད་19་ནི་མི་ཡོང་ཅེས་སི་ཕི་ཡ་ལམ་ལུགས་སྲོལ་ཅི་ཞིག་དེ་ནི་ལམ་སྟོན་ཏེ་ཡོད་འགྲོ། སའིན་ཊི་ཕིག་ཀུན་ནི་སའིན་ཊིསྟ་ཀུན་ནི་དེ་ན་ཙོགས་ལ་དེ་ནི་ཨ་ཟུག་ཌོག་ཊར་ཀུན་ནི་ཅི་ཞིག་ཟེར་ཏེ་ཡོད་འགྲོ། ཡ་དེ་ནི་གཞུང་གི་ཕྱོགས་ན་འོ་ད་མི་དཔོན་ཡོད་འགྲོ། ཡ་དེ་ནི་མེམ་བར་ཡོད་འགྲོ། དེ་ཀུན་ནི་ཅི་ཞིག་གི་དེ་ནི་ཞུ་བ་ཞིག་ཕུལ་ཏེ་ཡོད་འགྲོ། ཅི་ཟེར་མཁན་ཚང་མ་ཉན་ཏེ། དེ་ནས་མ་ན་ལམ་ལུགས་སྲོལ་བདེ་མོ་ཞིག་དང་མཉམ་པོ་ཨ་ལེ། ད་དེ་རིང་གི་དུས་སི་ཁ་ང་ཏང་ཨ་ལེ་ཆོས་ལུགས་ཀྱི་དབྱེ་བ་སྤེ་ཆེས་མ་ནོག་དེ་ནས་ང་ཏང་ཨ་ལེ་རིགས་དང་རུས་སི་དབྱེ་བ་སྤེ་ཆེས་མ་ནོག་མ་གཏོགས་དུས་རྒྱུན་ནང་མ་ནི་སྤེ་ཆེས་མ་ནོག་པ། ཡིན་ནའང་དེ་རིང་གི་དུས་སི་ཁ་ད་དང་དེ་རིང་གི་དུས་སི་ཁ་མ་ནི་ང་ཏང་ཨ་ལེ་དུས་མ་ད་སོག་པོ་ཟེར་ནའང་འདྲ་དེ་ཅི་ཟེར་ཆེ་ནོག་འཇིགས་པ་ཅན་ཞིག་འདུག་བ་ལེ། སོང་པ་སང་ང་ཏང་ཚང་མ་མ་ན་ཡ་ལེ་ཉེ་མོ་དང་མཉམ་པོ་ཨ་ཅོ་ནོ་ཙོགས་མིང་པོ་སྲིང་མོ་ཙོགས་ཨ་ལེ། པ་ཉེ་མོ་དང་མཉམ་པོ་ཚང་མ་མཐུན་སྒྲིལ་ཞིག་དང་མཉམ་པོ་བདེ་མོ་ཞིག་དང་མཉམ་པོ་དེ་ནས་བཞུགས་དགོས་ཤེས་པོ་མ་ཁག་ཅན་ཡིན་ནོག་དེ་ནས་ཡང་དེ་ནས་མ་འོངས་པའི་ཕི་ཡ་ད་ཅི་ཞིག་བཅོ་ན་རྒྱལ་ལོ། དེ་བོ་ང་ཏང་བསམ་པ་བཏང་དགོས་ཤེས་པོ་མ་ཁག་ཅན་འདུག་བ་ལེ། མ་འོངས་པའི་ཕི་ཡ་ཤ་མ་ཟ་ན་རྒྱལ་འདུག་བ་ཤ་ཟ་ན་རྒྱལ་འདུག་བ་ཧ་ལེ། མ་འོངས་པའི་ཕི་ཡ་ཡ་ལེ། དེ་ནས་ལས་ངན་བཅོ་ཅིག་དང་འདུག་ན་རྒྱལ་འདུག་བ། ལས་ངན་མ་བཅོས་པ་ལས་བཟང་པོ་བཅོ་ཅིག་དང་འདུག་དགོས་ཧ་ལེ། མ་འོངས་པའི་ཕི་ཡ་སེམས་ཅན་ལ་དེ་ནས་ནག་བཏབ་སྟེ་འདུག་དགོས་སོ་བ། སེམས་ཅན་ཚང་མ་དེ་ནས་ཨ་མ་ན་ཧ་ལེ། ལོག་ཌའུན་བཅོས་ཏེ་ལེ། ལོག་ཨབ་བཅོས་ཏེ་ལེ། སེམས་ཅན་ཚང་མ་མ་ན་ཐིག་མེད་དེ་ནག་མཐོང་ང་ནོག་པ། ནག་ལྟ་ད་ནོག་པ་ང་ཏང་ཧ་ལེ། དེ་བོ་ད་ལྟ་དགོས་སོ་བ་མི་འདུག་ད་ང་ཏང་དེ་ནས་ལོག་ཌའུན་བཅོས་ཏེ་ཙེ་པིག་ཞིག་ཞག་ཁ་ཅིག་ཁང་པའི་ནང་འདུག་ཅེས་པོའང་མ་ནག་ལིང་གུ་ལིང་མཐོང་འདུག་བ་ལེ། དེ་དེ་ན་འོ་བསམ་སྟེ་ལེ། དེ་ནས་སེམས་ཅན་དུད་འགྲོ་དེ་ན་ཙོགས་ལ་སེམས་ཅན་གཞན་དང་གཞན་མི་འདྲ་མི་འདྲ་མང་པོ་བ་དེ་ནས་སྡུག་བཏང་ནོག་ང་ཏང་ལགས་པ་ད་དེ་ཙམ་ཞིག་མ་ནོག་དེ་ནས་ཀྱང་ཐུ་བ་མ་ན་ཡ་ལེ་རྒྱ་ནག་ཡིན་ནོག་ཡ་ཝེད་ནམ་ཡིན་ནོག་ཡ་དེ་ནས་ཕྱི་རྒྱལ་ཀུན་ལ་ཡིན་འགྲོ། ཨ་མེ་རི་ཀ་ཡིན་འགྲོ། འཇར་མ་ནི་ཡིན་འགྲོ། ད་དེ་ཀུན་ཚང་མ་ཕྱི་རྒྱལ་ད་ཚང་མ་ལེ། དེ་ནས་མ་ན་སི་ལོ་ཊར་བཅོ་ཙ་ན་ལེ་དེ་ཀུན་ལ་མ་ན་བསམ་པ་བཏང་ཉན་མེད་ཀྱག་ལེ། སེམས་ཅན་ལ་ཨ་བིའུས་མིན་ཅིག་བཅོ་ཅེས་ལ་དེ་ལྟ་ཉན་མེད་ཀྱག་ལེ། ད་ང་ཏང་ལགས་པ་ཙོགས་ཤིག་ཡིན་ནའང་སེམས་ཅན་དུད་འགྲོ་ཀུན་ལ་ནག་ལྟ་ལ་ནོག་པ་ཧ་ལེ། འོ་ཙུག་སོང་པ་སང་དང་ད་མ་འོངས་པའི་ཕི་ཡ་ཨི་ཟུག་བཅོ་ཅིག་དང་འདུག་ཅེས་འདུག་བ་མི་ནུག་དེ་བའང་བསམ་པའི་ནང་ཙེ་པིག་ཞིག་བསམ་པ་བཏང་སྟེ་ལེ་ཀལ་ཊི་ཝེཊ་བཅོས་ཏེ་ལེ་ཙེ་པིག་ནང་བསམ་པ་བཏང་བཏང་ན་དེ་ནས་ཙེ་པིག་ཞིག་ང་ཏང་ལེ་ཆོས་ཟེར་མཁན་དེ་ནང་ཅིག་བཤད་མཁན་པོའང་ད་ཅིག་ཡིན་ཚུགས་ཧ་ལེ། ད་ཅིག་ཡིན་ཅེས་འདུག་ཧ་ལེ། བསམ་མཁན་ཅིག་གི་སེམས་མི་ན་ཁོའི་ཆ་གོ་ཤེས་མ་ཁག་ཆེན་འདུག་བ་ལེ། དེ་བོ་ཐུགས་ཡིད་ལ་ཀ་ནས་མེད་བོར་ར་མཛད། ཅི་ཆ་ཀུན་སེམས་མི་ན་ཀ་ནས་མེད་བོར་ར་མཛད། ད་རིང་དེ་ནས་ཨི་ཁ་ནས་ལགས་པ་ང་ཏང་ལེ་མཛའ་བོ་ཁ་ཅིག་ཡོད་པིན། ང་ཨི་ཁ་ན་ཅི་ཟེར་ཆེ་ནོག་ང་ཏང་ཨིན་ཊར་ནེཊ་ཁ་ཟེར་ནའང་འདྲ་ཨ་ཟུག་གི་ཁ་ཨོན་ལའིན་ཁ་འོ་ཁོང་ཀུན་ནི་དེ་ནས་ཨོན་ལའིན་ཁ་དེ་ནས་ཚིག་གསུམ་ཞིག་བཤད་ཐུབ་ན་མ་ཕན་ཐོགས་ཆེན་མོ་ཆ་སུ་ཆ་ཤེས་འདུག་ཟེར་ཅིག་དང་རེ་བ་བཅོས་སོ། དེ་ནས་དེ་ད་རེ་བ་ཙོགས་ཤིག་ཡིན་ནོག་ད་རེ་བ་སྟོང་པ་མི་ལུས་ཆེ་ཞིག་ཕི་ཡ་དེ་ནས་ཁྱེད་ཅག་ཀུན་ལ་ངས་ཚིག་གསུམ་ཞུས། འོ་དག་ས་ཞུ་ཤེས་པོ་ནོག་ཚིག་གསུམ་ཟེར་ནའང་འདྲ་ཚིག་བཞི་ཟེར་ནའང་འདྲ་ཅི་ནང་ཧ་ལེ། དེ་བོ་དེ་ནས་ཉན་དགོས་ཤེས་པོ་མ་ཁག་ཆེན་འདུག་བ་ལེ། བསླབ་དགོས་ཤེས་པོ་མ་འོངས་པའི་ཕི་ཡ་ད་ཙུག་བཅོ་དགོས་སོ། དེ་བོ་དག་ས་གཅིག་དང་གཅིག་ལ་འབྲེལ་ང་བཏང་ཅེས་གཅིག་དང་གཅིག་ལ་པོ་ལི་ཊི་སའི་ཛིང་བཅོ་ཅེས་པོ་དེ་བོ་མ་ན་བཅོ་དགོས་ཤེས་མེད་ཀྱག་པོ་ལི་ཊིག་ཨི་ནང་མཆོང་དགོས་ཤེས་མ་ནི་མེད་ཀྱག་ད་ཅི་ནང་དེ་ནི་མ་ན་བདེ་མོ་ཞིག་དང་མཉམ་པོ་ཐབས་བདེ་མོ་ཞིག་དང་མཉམ་པོ་ཨི་ནད་ཡམས་པོ་ ཏེ་ནེ་ཤོལ་ཅུག། ཏེ་ནེ་མ་འོངས་པའི་ཕི་ཡ་ཨི་ན་ཟུག་གི་ནད་ཡམས་མི་ཡོང་ཅེས་སི་ཕི་ཡ་ལག་ལེན་ཅི་ཅོ་དགོས་སོང་། ཏེ་བོ་དམ་པའི་ཆོས་སི་ནང་སངས་རྒྱས་བཅོམ་ལྡན་འདས་སི་སྲོག་བཅད་པ་སྲོག་མ་བཅད། སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་བྱ། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན་ཟེར་ཅིག་དང་གསུངས་ཏེ་འདུག་པ་ལེ། ཏེ་ན་ནང་བཞིན་ལ་ཁ་ཆེ་སྦལ་ཏི་ཚང་མའི་ཆོས་སི་ནང་ལའང་ཡོད་འགྲོ་ས་མ་རང་། ཁྲིས་ཏན་ནི་ནང་ལའང་ཡོད་འགྲོ། སྲོག་བཅད། སེམས་ཅན་ལ་ནག་བཏད། ཨབ་ཡུས་ཅོས། ཏེ་ནེ་བསམ་པ་ངན་པ་ཅོས་ཟེར་ཁན་ཅིག་དང་མེད་འགྲོ་ས་མ་རང་། སོང་པ་སང་ང་ཏང་ཚང་མས་མ་ན་ད་མཐུན་ལམ་གཅིག་སྒྲིལ་ཅོས་ཏེ་མ་འོངས་པའི་ཕི་ཡ་ད་ག་ཟུག་ཅོ་དགོས་སོང་ཏེ་བོ་ཀལ་ཊི་ཝེཊ་ཅོ་ཨིན་ཅིག་དང་ཉེ་ཞ་ཁང་པའི་ནང་བཞུགས་ཁན་ཆོས་ཅོས་ཁན་ནི་ང་ཏང་ནང་པ་ཡིན་པ་ན་ཡིན་ན་ནི་མ་ཎི་སྟོན་ཏེ་བཞུགས་པ་མཛད། ཡ་ཏེ་ནེ་བླ་མའི་རྣམ་ཐར་མཇལ་ལ་མཛད། ཡ་སངས་རྒྱས་སི་སྐྱེས་རབས་མཇལ་ལ་མཛད། ཏེ་ན་ནང་བཞིན་ལ་ཏེ་ནེ་མི་ལ་རས་པའི་རྣམ་ཐར་མཇལ་ལ་མཛད། ཏེ་ནེ་ཅི་ཏེ་ཟུག་ཚང་མ་སིལ་ཨིན་བཞུགས་སང་། ཏེ་ནེ་འགྲིག་ཏེ་ནོག། ཏེ་སིལ་པ་ཁོ་དུས་བུད་ཆ་ནོག། བྱ་བའི་འདུག་བཏང་ན་ཡང་དུས་བུད་ད་མ་སྤྲོད་པ། ཏེ་མི་ལ་རས་པའི་རྣམ་ཐར་ཙོགས་བླ་མ་གོང་མའི་རྣམ་ཐར་ཅི་ཞིག་ཡོད་འགྲོ་ཏེ་ཀུན་སིལ་ལ་མཛད་ན་ཏེ་སང་ལྷག་པ་མ་ནེ་མེད་ཀྱག་ཧ་ལེ། ཡང་མ་ཎི་རིགས་སྟོན་ཏེ་བཞུགས་པ་མཛད་ནའང་འགྲིག། ཏེ་ནེ་གཉིད་ལོག་སྟེ་བཞུགས་ནའང་འགྲིག་ཧ་ལེ། བདེན་པ་ལེ། ནམ་རྒྱུན་ཡིན་ན་ཉལ་ན་རྒྱལ་ལ་མ་ནོག། གཉིད་ཁུག་སྟེ་འདུག་ན་འགྲིག་ག་མ་ནོག། ད་དེ་རིང་དུས་སི་ཀ་གཉིད་ལོག་ན་ཡོན་ཏན་ཡིན་ཅེས་འདུག་པ་ལེ། སོང་པ་སང་གཉིད་ལོག་སྟེ་བཞུགས་བཏང་ནའང་ཏེ་འགྲིག་དང་ཕི་ལོག་ག་མ་ནེ་སྐྱོད་ར་མ་མཛད། ཅི་ཟེར་ན་ཕི་ལོག་ག་མདང་དེ་རིང་སྐྱོད་ད་མཛད་ཅེས་མ་ལོ། ཅི་ཟེར་ན་ཡིན་ནད་ངན་ནད་ཡམས་པོ་འབྱར་རིན་འདུག་ཅེས་ཡིན་ནོག། ལ་དྭགས་ལ་མ་ན་ཉེ་ཞ་ཚང་མ་ཏེ་ནེ་ཅི་ཟེར་ཅེས་ནོག་ཨ་ལེ། རྟགས་དང་རྟེན་འབྲེལ་ཟེར་ཅེས་མ་ནོག་ཨ་ལེ། མ་ན་ཡ་ལེ་ང་ཏང་མ་རྒྱལ་ལ་འདུག་ཧ་ལེ། དང་དེ་རིང་ནད་ངན་ཏེ་ཟུག་ཡོང་ང་ནོག་པ་ཡིན་ནའང་ལ་དྭགས་ལ་ཏེ་ཙམ་ཞིག་ནད་ངན་སྡུག་པོ་ཞིག་མ་འོངས་ཏེ་གྲངས་མང་པོ་ཞིག་གི་ནང་མ་ཁད་པ་དག་ས་ཡི་ཁ་མ་གནས་ཚུལ་བཟང་པོ་ཞིག་ཐོན་ཅིག་དང་ཡོད། ཏེ་བོ་མ་རྒྱལ་ལ་ནོག། ད་ད་རུང་ཡིན་ན་ཡང་ཏེ་ནེ་མི་ཡོང་ཅེས་སི་ཕི་ཡ་བརྩོན་འགྲུས་ཅོ་ཅེས་ལ་ཁྱེ་ཞ་ཀུན་ཚང་མས་གཅིག་དང་གཅིག་ལ་རོགས་ཅོ་ཅེས་སི་ཕི་ལ་བསམ་པ་བཟང་པོ་ཅོས་ཏེ་རང་རང་ཏེ་ནེ་ལོག་ཌའུན་པོ་རྩི་བ་ཅོས་ཏེ་བཞུགས་ཤེས་པོ་མ་ཐུགས་རྗེ་ཆེ་ཞུ་དགོས་ཤེས་ཡང་འདུག། ཐུགས་རྗེ་ཆེ། ཏེ་ནེ་རྟིང་མ་ང་ཏང་ལེ་ལོག་ཌའུན་ཏེ་ནེ་ཚང་མ་འགྲིག་སོང་སྟེ་ཏེ་ནེ་ནད་ངན་ནད་ཡམས་དེ་འཛམ་བུ་གླིང་ནང་ཞི་སྟེ་ཏེ་ནེ་རྟགས་རྟེན་འབྲེལ་རྒྱལ་ལ་སོང་པ་ཏེ་ཏེའི་སྟིང་ན་ཏེ་ང་ཏང་མཇལ་ཅེས་ཡིན་ནོག། ཚང་མ་ཐུགས་རྗེ་ཆེ། སྙིང་ཐག་པ་ནེ་ཞུ་ཐུགས་རྗེ་ཆེ་ཞུ།